ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܩܪܝܬܐ ܡܢ ܟܬܒܐ ܕܐܒܗ̈ܬܐ. ܥܠ ܗܝܡܢܘܬܐ ܕܦܝܫܬܐ ܝܠܗ ܡܘܬܒܬܐ ܒܝܕ ܬܠܬܐ ܡܢ ܐܒܗ̈ܬܐ ܥܠܢ̈ܐ ܕܥܕܬܐ ܫܠܝܚܝܬܐ ܩܬܘܠܝܩܝܬܐ ܕܡܕܢܚܐ ܒܕܪܐ ܕܐܪܒܥܐ ܘܕܚܡܫܐ ܘܕܐܫܬܐ ܠܡܪܢ. ܪܫ ܬܪܝ، ܗܝܡܢܘܬܐ ܕܥܕܬܐ ܫܠܝܚܝܬܐ ܩܬܘܠܝܩܝܬܐ ܕܡܕܢܚܐ ܕܦܝܫܬܐ ܝܠܗ ܡܘܕܝܬܐ ܒܝܕ ܡܪܝ ܝܫܘܥܝܗܒ ܐܪܙܘܢܝܐ ܩܬܘܠܝܩܐ ܦܛܪܝܪܟܐ ܕܡܕܢܚܐ، ܒܫܢܬܐ ܕ585 ܠܡܪܢ، ܒܙܒܢܐ ܕܗܪܡܙܕ ܪܒܝܥܝܐ ܡܠܟܐ ܕܦܪܣ، ܦܝܫܠܗ ܡܫܘܕܪܐ ܩܬܘܠܝܩܐ ܣܓܕܐ ܟܣ ܡܘܪܝܩܐ ܡܠܟܐ ܕܡܠܟ̈ܐ ܘܥܠ ܡܠܟܘܬܐ ܕܪ̈ܗܘܡܝܐ، ܘܥܒܪܗ ܩܐ ܥܒܕܬܐ ܕܣܘܙܓܪܐ ܒܝܢ ܡܠܟܘܬܐ ܕܦܪܣ ܘܪܗܘܡܐ. ܒܗܝ ܥܕܢܐ ܡܘܪܝܩܐ ܒܐܠܗ ܒܡܕܝܢܬܐ ܟܕ ܡܛܐ ܠܗ ܠܟܣ ܩܬܘܠܝܩܐ ܘܦܝܫܠܗ ܡܩܘܒܠܐ ܒܪܒܐ ܐܝܩܪܐ ܘܪܘܡܪܐ، ܘܚܕܐ ܠܗ ܘܦܨܚ ܠܗ ܡܘܪܝܩܐ ܒܣܓܕܘܬܐ، ܘܡܫܘܪܪܗ ܥܠ ܟܠ ܡܢܕܝ ܛܠܝܒܐ ܝܗܘܐ ܩܬܘܠܝܩܐ ܒܢܣܒܬ ܠܚܬܬܐ ܕܫܠܡܐ ܘܣܘܙܓܪܐ ܒܝܢ ܬܪܘܝ ܡܠܟ̈ܐ ܕܡܕܢܚܐ ܘܕܡܥܪܒܐ، ܐܢܝ ܕܝܢܐ ܦܪܣ ܘܕܪ̈ܗܘܡܝܐ. ܗܝܓܗ ܡܘܪܝܩܐ ܡܠܟܐ ܐܡܝܪܗ ܩܐ ܩܬܘܠܝܩܐ: ܗܐ ܡܢ ܙܒܢܐ ܕܟܢܘܫܬܐ ܕܚܠܩܕܘܢܝܐ ܒܫܢܬܐ ܕ451 ܘܗܠ ܐܕܝܐ ܠܝܬ ܠܢ ܗܘܝܐ ܥܡܘܟܘܢ ܕܝܗܒܠ ܘܫܩܠ ܐܝܟ ܥܕܬܐ، ܐܝܟ ܒܗܝ ܥܕܢܐ ܩܕܡܝܬܐ. ܐܕܝܐ ܒܛܠܒܐ ܝܘܢ ܡܢܘܟܘܢ ܕܡܕܥܝܬܘܢ ܫܪܝܪܘܬܐ ܕܗܝܡܢܘܬܘܟܘܢ ܘܡܘܕܝܬܘܟܘܢ ܟܬܒܐܝܬ، ܩܕ ܩܪܢ ܘܬܚܡܢܢ ܒܝܗ ܘܦܪܡܝܢ ܨܦܝܝ. ܗܝܓܗ ܡܪܝ ܝܫܘܥܝܗܒ ܩܬܘܠܝܩܐ ܕܡܕܢܚܐ ܟܬܒ ܠܗ ܩܬܗ ܗܝܡܢܘܬܐ ܕܥܕܬܐ ܫܠܝܚܝܬܐ ܩܬܘܠܝܩܝܬܐ ܕܡܕܢܚܐ. ܐܗܐ ܝܠܗ ܨܘܪܬܐ ܘܐܨܚܬܐ ܕܗܝܡܢܘܬܐ ܕܦܝܫܬܐ ܝܠܗ ܡܘܫܟܚܬܐ ܠܟܣ ܝܘܢܝ̈ܐ ܒܠܫܢܐ، ܘܦܝܫܬܐ ܝܠܗ ܢܛܪܬܐ ܠܟܣܠܢ ܒܬܐܪܝܟ ܕܐܒܗ̈ܬܐ ܩܬܘܠܝܩܐ ܦܛܪܝܪܟܐ ܕܡܕܢܚܐ ܕܠܐ ܫܘܚܠܦܐ، ܒܟܬܒܐ ܕܐܪܘܥܝܬܐ ܠܥܡܪܢ ܒܪ ܡܬܝ. ܝܥܢܝ ܐܘܟܐ تاريخ سيرة بطاركة المشرق ܕܥܘܡܪ ܒܪ ܡܬܝ، ܐܝܬ online ܐܝܟ ܕܐܡܪܢ. ܗܕܟܐ ܐܡܝܪܗ ܡܪܝ ܝܫܘܥܝܗܒ ܐܪܙܘܢܝܐ ܥܠ ܗܝܡܢܘܬܐ ܕܥܕܬܐ ܕܡܕܢܚܐ. ܡܗܝܡܘܢܐ ܝܘܚ ܒܚܕ ܐܠܗܐ ܒܒܐ، ܥܒܕܢܐ ܕܟܠ ܐܢܝ ܕܦܝܫܝ ܚܙܝܐ ܘܕܠܐ ܦܝܫܝ ܚܙܝܐ. ܗܠܒܬ ܐܢܝ ܓܪܓܐ ܟܠ ܒܫܩܠܐ ܡܢ ܗܝܡܢܘܬܐ ܕܢܝܩܝܐ ܕܩܡ ܡܬܐ ܠܗ ܒܫܢܬܐ ܕ325 ܘ381 ܩܡ ܡܟܡܠܝ ܠܗ. ܘܒܪܘܢܐ ܝܠܝܕܐ ܡܢܗ ܡܢ ܩܕܡ ܙܒܢܐ، ܕܝܠܗ ܒܪܒܪ ܥܡܗ، ܝܠܗ ܚܕ ܥܡܗ ܒܚܝܠܐ ܘܫܘܠܛܢܐ، ܡܬܘܡܝܐ، ܝܥܢܝ أبدي، ܒܐܝܬܘܬܗ ܘܒܟܝܢܗ، ܝܥܢܝ بطبيعة ܕܝܗ. ܗܘ ܕܒܐܝܕܗ ܦܝܫܠܗ ܒܪܝܐ ܟܠܗ ܒܪܝܬܐ، ܝܥܢܝ ܒܡܠܬܐ ܕܐܠܗܐ ܦܝܫܠܗ ܒܪܝܐ ܟܠ ܡܢܕܝ. ܘܒܪܘܚܐ ܕܩܘܕܫܐ ܕܝܠܗ ܒܪܒܪ ܒܟܝܢܐ، ܘܕܘܡܝܐ ܕܒܒܐ ܘܠܒܪܘܢܐ. ܗܡܫܐ ܐܒܗ̈ܬܐ ܗܡܙܡܝ ܒܣ ܕܪܘܚܐ ܕܩܘܕܫܐ. ܐܝܢ ܕܪܘ ܐܒܗ̈ܬܐ ܕܫܢܬܐ ܕ381 ܡܘܥܒܪܗ ܡܟܡܠܬܐ ܥܠ ܗܝܡܢܘܬܐ ܕܢܝܩܝܐ، ܣܒܒ ܦܠܛ ܗܘܐ ܠܗ ܚܕ ܗܪܛܝܩܘܬܐ ܥܠ ܪܘܚܐ ܕܩܘܕܫܐ. ܝܐܡܪܝ ܗܘܘ ܪܘܚܐ ܕܩܘܕܫܐ ܠܐ ܝܠܗ ܪܘܚܐ ܕܐܠܗܐ، ܐܘܦ ܐܡܪܘ ܝܗܘܐ ܐܝܟ ܕܐܡܝܪܗ ܐܝܪܝܘܣ ܠܡܠܬܐ ܕܐܠܗܐ ܕܝܗܘܐ ܥܒܝܕܐ، ܠܐ ܝܗܘܐ ܐܠܗܐ ܚܣ ܠܝ. ܗܕܟ ܐܘܦ ܪܘܚܐ ܕܩܘܕܫܐ. ܡܢ ܗܕܟܐ ܐܒܗ̈ܬܐ ܗܡܫܐ ܕܪܘ ܡܘܟܡܠ ܠܗ ܘܐܡܝܪܗ ܒܪܘܚܐ ܕܩܘܕܫܐ ܕܝܠܗ ܒܪܒܪ ܒܟܝܢܐ، ܝܥܢܝ من نفس الطبيعة الإلهية، from the same being of the nature of God. ܘܝܠܗ ܕܘܡܝܐ ܠܒܒܐ ܘܠܒܪܘܢܐ ܕܝܢܐ ܟܠܗ ܚܕ ܟܝܢܐ ܐܠܗܝܐ. ܘܟܐ ܩܪܚ ܠܒܒܐ ܝܠܘܕܐ، ܠܐ ܝܠܝܕܐ، ܝܥܢܝ ܐܡܪܚ ܠܗ ܒܥܪܒܝ يلد ولم يولد، ܐܝ ܠܒܒܐ. ܘܠܒܪܘܢܐ ܝܠܝܕܐ، ܝܥܢܝ مولود، ܡܐܝܟܐ؟ ܡܢ ܒܒܐ. ܘܪܘܚܐ ܕܩܘܕܫܐ ܢܦܘܩܐ. ܪܘܚܐ ܕܩܘܕܫܐ ܢܦܘܩܐ ܝܥܢܝ المنبثق، ܕܦܠܛ ܡܢ ܟܝܢܐ ܐܠܗܝܐ، ܝܥܢܝ ܡܢ ܒܒܐ. ܠܐ ܝܠܘܕܐ ܘܠܐ ܝܠܝܕܐ، ܐܝ ܪܘܚܐ ܕܩܘܕܫܐ. ܗܕܟܐ ܦܝܫܐ ܝܠܗ ܡܘܕܝܬܐ ܬܠܝܬܝܘܬܐ ܩܕܝܫܬܐ ܒܚܕ ܟܝܢܐ، ܠܐ ܦܝܫܐ ܡܩܘܝܣܬܐ، ܝܥܢܝ ܠܝܬ ܠܗ حدود، unlimited. ܘܠܐ ܡܕܪܟܢܬܐ، غير مدركة، ܝܥܢܝ ܠܐ ܡܨܚ ܦܪܡܝܚ ܠܗ ܟܝܢܐ ܐܠܗܝܐ. ܐܠܐ ܡܢܕܝ ܕܩܪܚ ܠܗ ܓܘ ܟܬܒܐ ܗܕܟ ܗܡܢܚ ܘܦܪܡܝܚ. ܟܬܒܐ ܩܕܝܫܐ. ܘܠܐ ܡܫܬܚܠܦܢܐ ܘܠܐ ܚܫܘܫܐ، ܝܥܢܝ ܠܐ ܫܚܠܦ. ܘܠܐ ܝܠܗ ܡܝܘܬܐ، ܘܠܐ ܝܠܗ مشوش. ܝܥܢܝ ܝܠܗ ܟܠܗ ܐܣܝܪܐ ܒܚܘܒܐ ܐܠܗܝܐ، ܒܚܕ ܨܘܪܐ ܡܥܓܒܢܐ. ܒܚܪܬܐ ܕܙܒܢܐ ܒܘܬ ܚܛܪܢ ܒܢܝ̈ܢܫܐ، ܒܘܬ ܚܛܪ ܕܦܘܪܩܢܐ، ܨܠܐ ܠܗ ܡܢ ܫܡܝܐ ܚܕ ܡܢ ܩܢܘܡ̈ܐ ܬܠܝܬܝ̈ܐ، ܩܢܘܡܐ ܕܡܠܬܐ، ܩܢܘܡܐ ܬܪܝܢܐ ܕܡܠܬܐ، ܬܠܝܬܝܘܬܐ ܩܕܝܫܬܐ، ܗܘ ܕܝܠܗ ܩܢܘܡܐ ܕܒܪܘܢܐ، ܒܪܙܝܘܬܐ ܕܝܗ، ܪܙܝܘܬܐ ܕܒܒܐ، ܒܚܝܠܐ ܕܪܘܚܐ ܕܩܘܕܫܐ، ܫܩܠ ܠܗ ܦܓܪܐ ܡܢ ܒܬܘܠܬܐ ܘܠܒܫ ܠܗ ܠܦܓܪܐ ܐܢܫܝܐ، ܡܢ ܡܪܝܡ ܒܬܘܠܬܐ ܘܩܕܝܫܬܐ ܘܛܘܒܢܝܬܐ، ܡܢ ܫܪܒܬܐ ܕܒܝܬ ܕܘܝܕ، ܘܫܩܠ ܠܗ ܡܢܗ ܥܒܕܘܬܐ ܕܪܘܚܐ ܕܩܘܕܫܐ، ܒܪܢܫܐ ܟܡܝܠ، ܒܚܟܡܬܐ ܘܚܝܠܐ ܘܓܢܐ ܘܨܒܝܢܐ. ܗܡܫܐ ܐܝܟ ܕܐܡܪܢ، ܐܒܗ̈ܬܐ ܗܡܙܡܝ ܒܣ ܐܝܓܗ ܕܝܢܐ ܐܡܪܐ ܒܪܢܫܐ ܟܡܝܠ، ܣܒܒ ܕܪܐ ܕܬܪܝ ܦܠܛ ܗܘܐ ܠܗ ܚܕ ܡܢ heresies، ܕܝܗܘܐ ܫܡܗ ܐܒܠܝܢܪܝܘܣ، ܩܪܝܬܘܢ ܒܣ ܕܝܐܡܪ ܗܘܐ، ܐܠܗܐ ܫܩܠ ܠܗ ܒܪܢܫܐ، ܪܘܚܐ ܐܝܬ ܗܘܐ ܓܘܗ، ܠܝܬ ܗܘܐ ܠܗ ܓܢܐ، ܗܘ ܗܘܐ ܠܗ ܓܢܐ ܩܐ ܕܗܝ ܒܪܢܫܐ، ܝܥܢܝ ܗܘ ܗܘܐ ܠܗ ܥܩܠܕܪܘܬܐ ܘܚܟܡܬܐ ܩܐ ܕܗܝ ܐܢܫܘܬܐ، ܠܝܬ ܗܘܐ ܠܗ ܓܢܐ، ܝܥܢܝ ܠܝܬ ܗܘܐ ܠܗ ܗܘܢܐ ܚܣܠܝ، ܐܠܐ ܐܢܫܘܬܐ ܣܦܩܬܐ ܝܗܘܐ ܡܢ ܓܢܗ، ܐܝܬ ܗܘܐ ܠܗ ܪܘܚܐ، ܐܚܟܝ ܚܝܐ ܝܗܘܐ ܒܪܘܚܐ ܘܦܓܪܐ، ܠܝܬ ܗܘܐ ܠܗ ܓܢܐ. ܣܒܒ ܓܢܐ ܕܒܪܢܫܐ ܝܠܗ ܡܠܬܐ، ܝܠܗ ܗܘܢܐ ܕܒܪܢܫܐ. ܐܝܢܐ ܕܝܠܗ ܚܝܬܐ ܒܪܘܚܐ ܘܐܣܝܪܬܐ ܝܠܗ ܒܦܓܪܐ، ܟܐ ܦܝܫܐ ܚܙܝܬܐ ܒܦܘܠܚܢܐ ܕܒܪܢܫܐ. ܐܗܐ ܩܪܚ ܠܗ ܩܢܘܡܐ ܐܢܫܝܐ. ܡܢ ܗܕܟܐ ܐܒܗ̈ܬܐ ܗܡܫܐ ܐܡܪܝ ܘܗܡܙܡܝ ܒܣ ܒܪܢܫܐ ܟܡܝܠ ܒܚܟܡܬܐ ܘܚܝܠܐ ܘܓܢܐ ܘܨܒܝܢܐ. ܝܥܢܝ ܩܢܘܡܐ ܐܢܫܝܐ. ܐܝܟ ܕܝܢܐ ܒܟܠܗ ܒܪܢܫܘܬܐ، ܐܝܟ ܟܠ ܒܪܢܫܐ ܕܐܝܬ ܠܗ ܓܢܐ ܘܪܘܚܐ ܘܦܓܪܐ. ܗܕܟ ܐܘܦ ܡܪܢ، ܐܝܟ ܕܝܘܚ ܐܡܪܐ ܒܪܢܫܐ ܟܡܝܠ، ܝܥܢܝ ܐܝܬ ܗܘܐ ܠܗ ܦܓܪܐ ܟܡܝܠ، ܐܝܬ ܗܘܐ ܠܗ ܓܢܐ ܟܡܝܠ، ܘܐܝܬ ܗܘܐ ܠܗ ܪܘܚܐ. ܫܒܘܩ ܡܢ ܚܛܝܬܐ ܡܪܢ ܠܝܬ ܗܘܐ ܠܗ. ܡܚܘܝܕ ܠܗ ܥܡܗ ܒܚܘܝܕܐ ܠܐ ܡܬܦܪܫܢܐ ܘܡܥܓܒܢܐ ܘܠܐ ܡܕܪܟܢܐ. ܗܘܐ ܠܗ ܚܕ ܥܡܗ ܒܚܕ ܦܪܨܘܦܐ ܕܒܪܘܢܘܬܐ، ܒܢܛܝܪܘܬܐ ܕܬܪܘܢ ܟܝܢ̈ܐ ܘܕܝܠܝܬ̈ܐ ܕܩܢܘܡ̈ܐ ܦܪ̈ܝܫܐ ܒܝܗ. ܡܚܘܝܕ ܠܗ ܘܠܒܫ ܠܗ ܠܕܐܗܐ ܒܪܢܫܐ ܒܚܕ ܚܘܝܕܐ ܡܥܓܒܢܐ، ܒܚܕ ܚܘܝܕܐ ܡܥܓܒܢܐ ܘܠܐ ܡܬܦܪܫܢܐ. ܦܝܫ ܠܗ ܝܠܝܕܐ ܒܪ ܓܪ̈ܚܐ ܡܪܢ ܘܐܠܗܢ ܝܫܘܥ ܡܫܝܚܐ. ܗܕܟܐ ܝܠܗ ܒܐܡܪܐ ܡܪܝ ܝܫܘܥܝܗܒ ܐܪܙܘܢܝܐ. ܦܝܫ ܠܗ ܝܠܝܕܐ ܡܢ ܒܬܪ ܓܪ̈ܚܐ ܡܪܢ ܘܐܠܗܢ ܝܫܘܥ ܡܫܝܚܐ. ܘܦܝܫ ܠܗ ܓܙܝܪܐ ܘܡܓܘܪܘܣ ܠܗ ܘܢܛܪ ܠܗ ܢܡܘܣܐ ܘܥܡܕ ܠܗ ܓܘ ܝܘܪܕܢܢ ܢܗܪܐ ܡܢ ܝܘܚܢܢ، ܘܚܙܐ ܠܗ ܪܘܚܐ ܕܩܘܕܫܐ ܒܕܡܝܐ ܕܝܘܢܐ ܨܠܐ ܠܗ ܥܠܗ. ܘܫܡܥ ܠܗ ܠܒܒܐ ܒܩܪܝܐ ܡܢ ܫܡܝܐ: ܐܗܐ ܝܠܗ ܒܪܘܢܝ ܣܘܓܘܠ، ܒܝܗ ܒܣܡ ܠܗ ܠܝ. ܐܝܟ ܕܝܠܗ ܡܚܙܘܝܐ ܓܘ ܡܬܝ 3. ܘܡܓܘܒܝ ܠܗ ܐܠܗ ܬܠܡܝ̈ܕܐ، ܘܨܡ ܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܓܘ ܒܪܝܐ ܒܦܠܫܐ ܥܡ ܣܛܢܐ، ܘܓܠܒ ܠܗ ܘܣܠܒ ܠܗ ܕܘܠܬܐ ܕܐܟܠܩܪܨܐ ܘܦܝܫ ܠܗ ܕܘܫܕܫܐ ܣܛܢܐ. ܟܕ ܐܠܗܐ ܝܗܘܐ ܟܡܝܠ، ܦܠܚ ܠܗ ܚܝܠܐ ܘܥܓܒܘܝܬ̈ܐ، ܡܕܟܝܬܐ ܕܓܪ̈ܒܐ ܘܦܬܚܬܐ ܕܥܝܢ̈ܐ ܕܣܡܝ̈ܐ ܘܛܪܕܬܐ ܕܫܐܕ̈ܐ ܘܡܦܪܝܬܐ ܘܡܙܕܬܐ ܕܠܚܡܐ ܘܡܩܡܬܐ ܕܡܝ̈ܬܐ ܘܫܪܟܐ ܕܥܓܒܘܝܬ̈ܐ ܕܝܠܗ ܡܪܢ ܦܠܝܚܘܬ ܠܗ ܐܬܝ ܠܟܬܒܐ ܡܢ ܕܝܢܐ ܪܒܐ. ܟܕ ܒܪܢܫܐ ܝܗܘܐ ܟܡܝܠ، ܟܦܢ ܠܗ ܘܨܗܐ ܠܗ ܘܐܟܠ ܠܗ ܘܫܬܐ ܠܗ ܘܩܘܒܠ ܠܗ ܚܫ̈ܐ، ܘܦܝܫ ܠܗ ܡܚܝܐ ܠܙܩܝܦܐ ܘܡܝܬ ܠܗ، ܘܦܝܫ ܠܗ ܩܒܝܪܐ ܡܢ ܒܬܪ ܬܠܬܐ ܝܘܡܢ̈ܐ ܘܩܝܡ ܠܗ ܟܕ ܚܝܐ ܒܚܝܠܐ ܕܐܠܗܘܬܐ ܕܥܡܪܬܐ ܘܕܚܘܝܕܬܐ ܝܗܘܐ ܒܝܗ. ܗܘ ܡܢ ܒܬܪ ܣܘܒܪܐ ܕܥܪܗ ܡܪܝ ܝܫܘܥܝܗܒ ܐܪܙܘܢܝܐ ܗܡܙܘܡܐ ܒܣ ܕܡܫܚܕܬܐ ܘܒܛܢܬܐ ܕܡܪܝܡ ܒܬܘܠܬܐ. ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ: ܗܘ ܡܢ ܒܬܪ ܣܘܒܪܐ، ܝܢ ܒܬܪ ܡܫܚܕܬܐ ܕܡܠܐܟܐ، ܡܚܘܝܕ ܠܗ ܟܝܢܐ ܐܠܗܝܐ ܠܟܝܢܐ ܐܢܫܝܐ. ܒܢܩܝܦܘܬܐ ܕܠܐ ܡܬܦܪܫܢܬܐ. ܝܥܢܝ ܠܐ ܐܬܝܐ ܠܦܪܫܐ. ܘܓܘܒܐ ܠܗ ܠܡܪܝܡ ܒܬܘܠܬܐ ܘܩܕܝܫܬܐ ܕܗܘܝܐ ܗܝܟܠܐ ܩܐ ܕܐܗܐ ܡܠܬܐ ܩܕܝܫܬܐ، ܒܟܣܐ ܘܒܙܩܝܦܐ ܘܒܩܒܪܐ ܘܒܫܡܝܐ. ܡܢ ܒܬܪ ܩܝܡܬܗ ܚܕܪܗ ܥܡ ܬܠܡܝ̈ܕܗ ܥܠ ܐܪܥܐ 40 ܝܘܡܢ̈ܐ، ܟܕ ܡܚܙܘܝܐ ܝܗܘܐ ܐܝܕܗ ܘܐܩܠܗ ܘܕܦܢܗ، ܘܒܐܡܪܐ: ܕܩܘܪܘܢ ܒܝܝ ܘܕܥܡܘܢ، ܕܠܪܘܚܐ ܒܣܪܐ ܘܓܪ̈ܡܐ ܠܝܬ ܠܗ، ܐܝܟ ܒܚܙܝܐ ܝܬܘܢ ܐܢܐ ܐܝܬ ܠܝ. ܩܕ ܗܡܢܝ ܗܘܘ ܬܠܡܝ̈ܕܐ ܒܝܗ ܕܠܐ ܝܗܘܐ ܪܘܚܐ، ܐܠܐ ܩܡ ܠܗ ܦܓܪܐ ܚܩܝܪܐ. ܡܢ ܒܬܪ ܕܠܐ ܫܒܩ ܠܗ ܘܠܐ ܦܝܫ ܠܗܘܢ ܒܫܟ، ܡܓܪ ܐܢ ܡܫܘܪܪܗ ܠܗ ܘܥܒܕ ܠܗ ܠܗ ܚܬܪܓܡ ܒܘܬ ܩܝܡܬܗ ܘܡܫܕܪܬܐ ܕܪܘܚܐ ܕܩܘܕܫܐ ܥܠܝܗܝ ܕܝܘܡܐ ܕܦܢܛܩܘܣܛܐ، ܘܒܬ ܐܬܐ ܒܝܘܡܐ ܕܢܘܚܡܐ ܠܕܝܘܢ ܕܚܝ̈ܐ ܘܠܡܝ̈ܬܐ. ܘܣܠܩ ܠܗ ܠܫܡܝܐ ܓܠܝܐܝܬ، ܝܥܢܝ ܩܡ ܥܝܢܝܗܝ، ܩܡ ܚܙܐ ܠܗ ܘܗܘ ܒܣܩܐ. ܟܕ ܐܢܝ ܒܚܙܝܐ ܝܗܘܘ ܐܡܝܪܗ ܐܠܗ: ܪܚܘܫܘܢ ܠܘܟܘܢ ܘܡܬܠܡܕܘܢ ܠܟܠܗ ܛܝܦ̈ܐ ܘܡܠܬ̈ܐ، ܘܡܥܡܕܘܢ ܠܗܘܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܘܡܠܦܘܢ ܠܗܘܢ ܢܛܪܝ ܟܠ ܡܢܕܝ ܕܩܡ ܦܩܕܢܘܟܘܢ. ܗܐ ܐܢܐ ܥܡܘܟܘܢ ܝܘܢ ܗܠ ܫܘܠܡܐ ܕܥܠܡܐ. ܐܝܢ ܘܐܡܝܢ، ܐܡܝܢ. ܘܚܩܪܐ ܠܡܪܢ ܘܐܠܗܢ. ܘܫܡܥ ܠܗܘܢ ܘܡܗܘܡܢ ܠܗܘܢ ܒܚܬܪܓܡܘܬܐ، ܘܥܡܕ ܠܗܘܢ ܘܒܘܛܠ ܠܗܘܢ ܘܡܘܩܘܝ ܠܗܘܢ ܥܠ ܗܝܡܢܘܬܝܗܝ ܒܫܡܗ. ܘܐܘܢܓܠܝܘܢ̈ܐ ܘܡܥܡܘܕܝܬ̈ܐ ܘܒܪܘܫܡܐ ܡܘܚܟܡ ܠܗܘܢ ܥܠ ܗܝܒܝ ܕܩܝܡܬܐ ܡܢ ܒܝܬ ܡܝ̈ܬܐ. ܦܘܪܥܢܐ ܒܝܘܡܐ ܐܚܪܝܐ ܕܕܝܘܢ ܕܥܒܕ ܠܢ ܥܡ ܕܐܢܝ ܕܡܢ ܝܡܝܢܗ. ܐܡܝܢ. ܩܐ ܕܐܢܝ ܕܗܡܢܝ ܗܠܒܬ ܗܘܝ ܡܢ ܝܡܝܢܐ ܕܡܪܢ. ܟܕ ܟܬܒ ܠܗ ܝܫܘܥܝܗܒ ܦܛܪܝܪܟܐ ܕܡܕܢܚܐ ܗܝܡܢܘܬܐ ܕܥܕܬܗ ܫܠܝܚܝܬܐ ܩܬܘܠܝܩܝ ܕܡܕܢܚܐ، ܘܝܗܒܠ ܠܗ ܩܐ ܡܠܟ ܡܠܟܐ ܡܘܪܝܩܐ، ܡܢ ܒܬܪ ܕܩܪܐ ܠܗ ܡܬܘܚܡܢ ܠܗ ܟܡ ܬܚܡܢܬܐ ܒܕܩܬ. ܘܗܝܓܗ ܝܗܒܠ ܠܗ ܩܐ ܩܪܝܩܘܣ ܦܛܪܝܪܟܐ ܕܩܘܣܛܢܛܝܢܝܐ ܘܓܪܝܓܘܪܝܘܣ ܦܛܪܝܪܟܐ ܕܐܢܛܝܟܝܐ، ܐܢܝ ܕܥܡܗ ܝܗܘܘ ܒܗܝ ܥܕܢܐ، ܝܥܢܝ ܐܢܝ ܟܠܗ ܩܪܝܐ ܠܗܘܢ ܝܗܘܐ ܦܛܪܝܪܟܐ ܕܩܘܣܛܢܛܝܢܝܐ ܘܦܛܪܝܪܟܐ ܕܐܢܛܝܘܟ. ܩܪܐ ܠܗܘܢ ܟܠܗ ܘܪܕܐ ܠܗܘܢ ܘܡܩܘܒܠ ܠܗܘܢ ܘܣܗܕ ܠܗܘܢ ܕܐܗܐ ܗܝܡܢܘܬܐ ܫܪܝܪܬܐ ܝܠܗ ܘܨܚܝ ܝܠܗ ܘܚܠܨ ܡܢ ܟܠܗ ܟܘܠܘܡܐ ܘܗܪܛܝܩܘܬܐ. ܗܝܓܗ ܡܪܝ ܝܫܘܥܝܗܒ ܡܓܘܘܒ ܠܗ: ܒܣ ܡܘܕܝ ܝܗܘܐ ܬܦܘܬ ܕܐܝܬ ܒܝܠܢ ܘܒܝܠܘܟܘܢ ܢܣܒܬ ܕܗܝܡܢܘܬܐ؟ ܝܥܢܝ ܡܘܕܝ ܝܗܘܐ، ܡܘܕܝ ܝܠܗ ܒܚܫܒܐ ܝܬܘܢ problem ܕܝܠܗ ܣܪܛܢ ܒܝܠ ܗܝܡܢܘܬܘܟܘܢ ܒܗܝܡܢܘܬܢ ܗܪ ܚܕ ܝܠܗ. ܐܢ ܐܢܫ̈ܐ ܦܝܣܝܕܝ̈ܐ ܘܒܬܢܚܝ̈ܐ، ܐܢܝ ܝܗܘܐ ܬܪܝ ܡܠܬ̈ܐ، ܘܒܚܝܠܐ ܐܢܝ ܕܪܐ ܠܗܘܢ ܥܠܢ ܫܡܐ ܕܚܕ ܓܒܪܐ، ܐܝ ܗܡܙܘܡܐ ܠܢܣܛܘܪܝܣ. ܙܐ ܡܘܕܝ ܝܠܗ ܒܐܡܪܐ ܡܪܝ ܝܫܘܥܝܗܒ؟ ܒܐܡܪܐ ܐܢ ܐܢܫ̈ܐ ܦܝܣܝܕܝ̈ܐ ܘܒܬܢܚܝ̈ܐ ܒܚܝܠܐ ܐܢܝ ܕܪܐ ܠܗܘܢ ܥܠܢ ܫܡܐ ܕܚܕ ܓܒܪܐ ܕܠܐ ܝܘܚ ܚܙܝܐ ܘܠܐ ܝܗܘܐ ܚܙܝܢ ܘܠܐ ܝܠܗ ܡܢ ܡܠܬܢ، ܘܠܐ ܐܚܢܢ ܝܘܚ ܡܢ ܡܠܬܗ، ܘܠܐ ܝܗܘܐ ܡܗܘܟܡܐ ܥܠܢ. ܡܥܢܝܘܗ ܠܝܬ ܠܢ ܗܝܟ ܐܣܘܪܐ ܒܡܪܝ ܢܣܛܘܪܝܣ ܥܠ ܣܗܕܘܬܐ ܕܡܪܝ ܝܫܘܥܝܗܒ، ܘܠܐ ܐܝܬ ܗܘܐ ܠܢ ܗܝܟ ܫܩܠܬܐ ܘܝܗܒܠܬܐ ܡܢ ܦܛܪܝܪܟܐ ܕܩܘܣܛܢܛܝܢܝܐ ܗܝ ܥܕܢܐ، ܣܒܒ ܐܝܬ ܗܘܐ ܦܠܫܐ ܒܝܢ ܡܠܟܘܬܐ ܕܪ̈ܗܘܡܝܐ ܘܡܠܟܘܬܐ ܕܦܪ̈ܣܝܐ. ܡܢ ܗܕܟܐ ܠܝܬ ܗܘܐ ܠܢ ܗܝܟ ܐܣܘܪܐ ܘܫܩܠܬܐ ܝܗܒܠܬܐ ܡܢ ܕܘܪܫܐ ܕܝܗܘܐ ܓܘ ܩܘܣܛܢܛܝܢܝܐ. ܐܝܢܐ ܡܠܟܐ ܡܘܪܝܩܝܐ ܡܓܘܘܒ ܠܗ: ܐܢ ܒܫܪܝܪܘܬܐ ܢܣܛܘܪܝܣ ܕܦܝܫܐ ܝܗܘܐ ܛܪܝܕܐ ܡܢ ܒܢܝ̈ ܡܥܪܒܐ ܗܕܟܐ ܝܗܘܐ ܡܗܡܘܢܐ ܐܝܟ ܕܐܗܐ ܗܝܡܢܘܬܐ ܕܡܕܢܚܐ، ܒܣ ܠܐ ܝܠܗ ܡܘܚܪܡܐ. ܝܥܢܝ ܗܘ ܒܚܫܒܐ ܝܠܗ ܐܢ ܡܪܝ ܢܣܛܘܪܝܣ ܝܬܚܡܢ ܗܘܐ ܐܝܟ ܕܬܚܡܢܚ ܗܘܐ ܐܚܢܢ ܡܕܢܚܝ̈ܐ، ܠܝܬ ܗܘܐ ܗܝܟ ܚܠܛܘܢܝܐ ܒܗܝܡܢܘܬܐ. ܝܥܢܝ ܡܠܟܐ ܡܬܘܝܐ ܝܠܗ ܢܣܒܬܘܬܐ ܒܝܢ ܗܝܡܢܘܬܐ ܕܝܗܘܐ ܓܘ ܩܘܣܛܢܛܝܢܝܐ ܘܗܝܡܢܘܬܐ ܕܡܕܢܚܐ ܕܝܗܘܐ ܐܝܟ ܐܘܕܠܐ، ܒܣ ܠܝܬ ܗܘܐ ܫܩܠܬܐ ܘܝܗܒܠܬܐ. ܡܢ ܒܬܪ ܗܕܟܐ ܡܠܟܐ ܛܠܒ ܠܗ ܡܢ ܡܪܝ ܝܫܘܥܝܗܒ ܕܡܦܫܩ ܠܗ ܩܬܗ ܛܟܣܐ ܕܪ̈ܙܐ ܕܒܢܝ̈ ܥܕܬܐ ܕܡܕܢܚܐ، ܕܥܒܝܕܐ ܝܠܗ ܗܕܟܐ. ܘܡܢܕܪܫ ܛܠܒ ܠܗ ܡܢܗ ܕܡܩܕܫ ܗܘܐ ܒܛܟܣܐ ܡܕܢܚܝܐ، ܝܥܢܝ ܛܠܒ ܠܗ ܡܠܟܐ ܕܥܒܕ ܪܙܐ ܬܡܐ، ܘܡܦܫܩ ܠܗ ܛܟܣܐ ܕܥܕܬܐ ܕܡܕܢܚܐ، ܐܝܓܗ ܕܥܒܕ ܪܙܐ ܡܦܫܩ ܠܗ ܒܚܕ ܠܫܢܐ ܕܦܪܡܝ ܠܗ. ܘܬܡܐ ܝܗܘܐ ܒܐܡܪܐ ܛܠܒ ܠܗ ܡܢܗ ܕܡܩܕܫ ܒܛܟܣܐ ܡܕܢܚܝܐ ܕܦܝܫܐ ܝܠܗ ܚܙܝܐ ܪܒܐ ܡܥܓܒܢܐ. ܘܩܪܘ ܠܗܘܢ ܡܢ ܐܝܕܗ ܡܠܟܐ ܡܠܟܐ ܘܬܪܘܝ ܦܛܪܝܪܟܐ. ܝܥܢܝ ܡܢ ܐܝܕ ܡܪܝ ܝܫܘܥܝܗܒ ܥܒܕ ܠܗ ܪܙܐ، ܘܩܪܘ ܠܗܘܢ ܡܢ ܐܝܕܬܗ ܡܠܟܐ ܘܬܪܘܢܬܝ ܦܛܪܝܪܟܐ ܕܥܕܬܐ ܕܐܢܛܝܘܟ ܘܕܩܘܣܛܢܛܝܢܝܐ ܒܕܗܘ ܕܪܐ. ܘܩܐ ܝܘܡܐ ܐܚܪܢܐ ܡܩܘܕܫ ܠܗ ܡܪܝ ܩܘܪܝܩܘܣ ܦܛܪܝܪܟܐ ܕܩܘܣܛܢܛܝܢܝܐ، ܘܩܪܘ ܠܗܘܢ ܡܢ ܐܝܕܬܗ ܝܫܘܥܝܗܒ ܥܡ ܟܠܗ ܣܝܥܬܐ ܕܥܠܢ̈ܐ ܕܡܕܢܚܐ، ܕܥܡ ܡܪܝ ܝܫܘܥܝܗܒ ܝܗܘܐ. ܘܕܥܪܗ ܡܪܝ ܝܫܘܥܝܗܒ ܐܪܙܘܢܝܐ ܕܝܗܘܐ ܘܥܘܢ ܘܥܡܐ ܕܝܗܘܐ، ܟܠܗ ܐܢܝ ܕܝܗܘܐ ܚܝܫܐ ܘܟܠܗ ܣܝܥܬܐ ܕܐܒܗ̈ܬܐ ܕܡܕܢܚܝ̈ܐ ܒܐܝܩܪܐ ܘܪܘܡܪܡܐ ܘܢܨܚܢܐ. ܟܕ ܡܘܣܩ ܠܗ ܒܚܠܥܬ̈ܐ ܡܢ ܬܪܘܝ ܓܒܢ̈ܐ ܗܢܘܕܝܢ ܕܪ̈ܗܘܡܝܐ ܦܪ̈ܣܝܐ. ܚܙܝ ܡܢܕܪܫ ܐܗܐ، ܥܠ ܕܐܗܐ ܐܓܪܬܐ ܟܬܒܐ ܕܥܘܡܪ ܒܢ ܡܬܝ، سيرة بطاركة المشرق، ܚܙܝܬܘܢ online.